အာရခ ပြည်သူပြည်သားတို့အားလုံး ဂါရဝပါ။ ကျွန်တော်တို့ အာရခ Present Media ၏ 2025 ခုနှစ် မတ်လ 31 ရက် တနင်္လာနေ့ ညစာပါ သတင်းအစီအစဉ်ကနေ ပြန်လည်ကြိုဆိုလိုက်ပါတယ်။ အေနေ့ ညစာပါ သတင်းအစီအစဉ်ကိုတော့ခါ ကျွန်တော် ဓညဦးနဲ့အတူ အကျွမ်း မင်းခိုင်ဌေးက တာဝန်ယူတင်ဆက်ပီးလောက်စွာပါ။ ဟုတ်ပါယ မ မင်းခိုင်ဌေး။ အေနေ့ ညစာပါ နားထောင်ကြရဖို့ ပြေတွင်း သတင်းတိကတော့ခါ ကျောက်ဖြူ ဈေးချိုကို စစ်ကောင်စီ လက်နက်ကြီးနဲ့ပစ်လို့ ရဟန်းတော်တစ်ပါး ပျံလွန်ပြီးကေ အရပ်သားပြည်သူတစ်ယောက် သေဆုံး၊ ဆရာတော်ကြီးတစ်ပါးနဲ့ ကိုယ်ဝန်ရှင်တစ်ပါး အပါအဝင် ခုနစ်ယောက် ဒဏ်ရာရဆိုတဲ့ သတင်းနဲ့အတူ စစ်ခြံမိုင်း နင်းမိလို့ တောင်ကုတ်ဒေသခံ အမျိုးသမီးတစ်ယောက် ခွေတစ်ဖက် ပြေးထွက်လာပါတယ်။ ပုဏ္ဏားကျွန်းမှာ PYA က အာရခ ပြည်သူ့တော်လှန်ရေးအစိုးရနဲ့ ပူးပေါင်းပါနာ သောက်သုံးရေ ဆက်လက်လှူဒါန်းလို့ဟင်ဆိုတဲ့ သတင်းတို့ပါ။ မ မင်းခိုင်ဌေးဘက်ကို ရောက်ရှိနေတဲ့ သတင်းတွေကိုလည်း တစ်ခါလောက် ပြောပြပေးပါဗျာ။ ဟုတ်ပါတယ် ကိုဓညဦး။ ကျွမ်းဘက်ကို ရောက်ရှိနေတဲ့ ပြေပါ သတင်းတိကတော့ခါ ငလျင်ဒဏ်သင့် ပြည်သူတိအတွက် KIO နဲ့ ကချင်လူထုတို့က ပံ့ပိုးကူညီလောက်ဖို့လို့ ပြောဆိုလိုက်ပါတယ်။ ထိုင်ဝမ် ကယ်ဆယ်ရေးအဖွဲ့ကို စစ်ကောင်စီ ပြည်ဝင်ခွင့် မပြုစော်ကြောင်း ကယ်ဆယ်ရေးအစီအစဉ်တိကို ထိုင်ဝမ် ဖျက်သိမ်းလိုက်ရပါတယ်။ ငလျင်ကြောင့် မြန်မာပြည်က ရှစ်ပေါင်းများစွာ ဆိုးရွားရေ အကျပ်အတည်းတိကို ရင်ဆိုင်နေရကြောင်း UNICEF က ထုတ်ပြန်ဆိုတဲ့ သတင်းတိအပါအဝင် နောက်ဆုံးရ အားကစားသတင်းတိကိုလည်း ပြောပြပီးလောက်စွာ ဖြစ်ပါတယ်။ အရင်ဆုံးအနေနဲ့ ကိုဓညဦးဘက်ကို ရောက်ရှိနေတဲ့ ပြေတွင်း သတင်းတိကိုလည်း တစ်ခါလောက် ပြောပြပီးပါဗျာ။ ကျောက်ဖြူမြို့နယ် ဈေးချို ကုန်ဝယ်ရွာကို ဒီနေ့ မတ်လ 31 ရက်နေ့ မွန်းတည့်ပိုင်းမှာ အကြမ်းဖက်စစ် စစ်ကောင်စီနေပြည်က လက်နက်ကြီးနဲ့ ပစ်ခတ်တိုက်ခိုက်ခဲ့လို့ ရဟန်းတော်တစ်ပါး ပျံလွန်တော်မူလာပြီးကေ အရပ်သားပြည်သူတစ်ယောက် သေဆုံးလာတဲ့အပြင် နောက်ထပ် ဆရာတော်ကြီးတစ်ပါးနဲ့ ကိုယ်ဝန်ရှင်တစ်ပါး အပါအဝင် အပြစ်မဲ့ပြည်သူ ခုနစ်ယောက် ပြင်းထန်ဒဏ်ရာရလာတယ်လို့ ဒေသခံတွေက ပြောပါတယ်။ ပျံလွန်တော်မူလာတဲ့ ရဟန်းတော်မှာ ကျောက်ဖြူမြို့နယ် ဈေးချို ကုန်ဝယ်ရွာက အရှင်အာဒိဿ သက်တော် 32 နှစ်နဲ့ သေဆုံးလာတဲ့ အရပ်သားကတော့ခါ ယင်းရွာက ဦးဘချမ်း 30 နှစ် ဖြစ်ပါတယ်။ ယင်းအပြင် ဈေးချို ကုန်ဝယ်ရွာက ဆရာတော်ကြီး အရှင်ဇနိတ သက်တော် 84 နှစ်နဲ့ ကိုယ်ဝန်ရှင် ရှင်ဓမ္မနန္ဒ 12 နှစ်တို့ ဒဏ်ရာရလာခဲ့တဲ့အပြင် ဦးမောင်ထွန်းမြင့် 45 နှစ်၊ ဒေါ်သန်းသန်းအေး 50 နှစ်နဲ့ အုန်းတောရွာက စစ်ရှောင်လာတဲ့ ဒေါ်ဖြိုးဖြိုးဝင်း 31 နှစ်၊ ကမ်းပင်လယ်နား ရွာသစ်က စစ်ရှောင်လာတဲ့ ဒေါ်သိန်းဟန်နု 55 နှစ်နဲ့ စံတန်းမောင် ရွာသစ်က စစ်ရှောင်လာတဲ့ မခင်မြအေး 16 နှစ်တို့လည်း အသီးသီး ဒဏ်ရာရလာခဲ့ပါတယ်။ ဒီနေ့ မွန်းတည့် 9 နာရီကျော်က ကျောက်ဖြူမြို့နယ် မင်းရန်တိုက်နယ် ဝါးနတ်ရှင်ရွာနားမှာ ကျောက်ချထားတဲ့ အကြမ်းဖက်စစ် စစ်ကောင်စီ နေဗီတစ်စီးကနေ ဈေးချို ကုန်ဝယ်ရွာကို လက်နက်ကြီးသုံးလုံး ပစ်ခတ်ခဲ့တယ်လို့ ဒေသခံတစ်ယောက်က အာရခ Present Media ကို ပြောပါတယ်။ ယင်းပစ်ခတ်လိုက်တဲ့ လက်နက်ကြီးကျည်တိစွာ ဈေးချို ကုန်ဝယ်ရွာ ဘုန်းကြီးကျောင်း ဓမ္မာရုံဟိမှာ တစ်လုံး၊ အောင်မင်္ဂလာရပ်ကွက်မှာ တစ်လုံးနဲ့ လမ်းမကြီးထမှာ တစ်လုံး ကျရောက်ပေါက်ကွဲခဲ့တယ်လို့ ဆိုပါတယ်။ ယင်းသို့ ကျရောက်ပေါက်ကွဲမှုကြောင့် ဦးဘချမ်းမှာ နေရာမှာပင် ကွင်းချင်း သေဆုံးလာခဲ့တဲ့အပြင် ရဟန်းတော် အရှင်အာဒိဿမှာလည်း လက်နက်ကြီးကျည်စ ထိမှန်ပြီးကေ ဒဏ်ရာ ပြင်းပြင်းထန်ထန် ရလာခဲ့ပါနာ ဆေးကုသဖို့ ပို့ဆောင်စဉ်မှာ ပျံလွန်တော်မူလာခဲ့စွာပါ။ ယင်းအပြင် ဆရာတော်ကြီး အရှင်ဇနိတ၊ ကိုယ်ဝန်ရှင် ရှင်ဓမ္မနန္ဒ၊ ဒေါ်ဖြိုးဖြိုးဝင်း၊ ဒေါ်သိန်းဟန်နု၊ ဦးမောင်ထွန်းမြင့်၊ ဒေါ်သန်းသန်းအေးနဲ့ မခင်မြအေးတို့ ဒဏ်ရာရရှိလာခဲ့တဲ့အပြင် ဘုန်းကြီးကျောင်း ဓမ္မာရုံလည်း ထိခိုက်ပျက်စီးလာခဲ့တယ်လို့ သိရပါတယ်။ ဒဏ်ရာရတချို့စွာ ဒဏ်ရာအလွန်ပြင်းထန်ပြီးကေ စိုးရိမ်ရတဲ့ အခြေအနေတိ ရှိနေတယ်လို့လည်း သိရပါတယ်။ စစ်ရှုံး စစ်ကောင်စီစွာ အာရခဒေသ တိုက်ပွဲတိအတွင်းမှာ အရှုံးနဲ့ အဆိုးဝါးဆုံး ရင်ဆိုင်နေရပြီးကေ မြို့ရွာတိ စွန့်လွှတ်ခံရပြီးနောက် အပြစ်မဲ့အရပ်သားပြည်သူတို့ကို ဦးတည်ပါနာ လေကြောင်းကနေပြီးကေ ရည်ရွယ်ချက်ရှိရှိ ပစ်ခတ်တိုက်ခိုက်မှုတိ အငြိုးတကြီးနဲ့ ပြင်းပြင်းထန်ထန် လစဉ်စရိုက် ဆက်တိုက်ပြုလုပ်လို့ ရှိနေပါတယ်။ တဆက်တည်းမှာပင် တောင်ကုတ်မြို့နယ်မှာ ဒီနေ့ မတ်လ 31 ရက်နေ့ မွန်းတည့်ပိုင်းအချိန် အရင်က အကြမ်းဖက်စစ် စစ်ကောင်စီတပ် ထောင်ထားခဲ့တဲ့ စစ်ခြံမိုင်းတစ်လုံးကို တက်နင်းမိလို့ ပေါက်ကွဲမှုဖြစ်ပါနာ ဒေသခံအမျိုးသမီးတစ်ယောက် ခွေတစ်ဖက် ပြေးထွက်လာတယ်လို့ ဒေသခံတွေက ပြောပါတယ်။ ခွေတစ်ဖက် ပြေးထွက်လာတဲ့ အမျိုးသမီးစွာ တောင်ကုတ်မြို့နယ် ဂရုဂရာကွန်းရွာက ဒေါ်အောင်မြ 64 နှစ် ဖြစ်ပါတယ်။ ဒေါ်အောင်မြစွာ ဒီနေ့ မွန်းတည့် 9 နာရီကျော်လောက်မှာ သူ့လယ်ထဲကနေလို့ အပန်းဟဲဆက် တောင်ကို ထင်းခွေဖို့ လာစဉ် ယင်းနားမှာ အကြမ်းဖက်စစ် စစ်ကောင်စီတပ် ထောင်ထားခဲ့တဲ့ စစ်ခြံမိုင်းတစ်လုံးကို တက်နင်းမိပါနာ ပေါက်ကွဲမှု ဖြစ်ပွားခဲ့တယ်လို့ ဒေသခံတစ်ယောက်က အာရခ Present Media ကို ပြောပါတယ်။ ယင်းမိုင်းပေါက်ကွဲမှုကြောင့် ဒေါ်အောင်မြ၏ ဘယ်ဖက်ခြေထောက် ခြေမျက်စိအောက်က ပြတ်ထွက်လာတဲ့အပြင် ညာဖက်ခြေထောက်မှာလည်း ဒဏ်ရာ ပြင်းပြင်းထန်ထန် ရလာခဲ့တယ်လို့ ဆိုပါတယ်။ လက်ရှိမှာ ဒေါ်အောင်မြကို အရေးပေါ် ဆေးကုသမှု ခံယူဖို့ ပို့ဆောင်ထားတယ်လို့ သိရပါတယ်။ အာရခ ပြည်သူ့တော်လှန်ရေးအစိုးရအနေနဲ့လည်း အာရခဒေသအတွင်း မိုင်းနဲ့ စစ်ခြံလက်နက် အန္တရာယ် ပညာပေး ဟောပြောပွဲတိ၊ မိုင်းအန္တရာယ်ဆိုင်ရာ သတိပေးဆိုင်းဘုတ်တိ၊ မိုင်းအန္တရာယ်ဆိုင်ရာ အသိပညာပေး လက်ကမ်းစာစောင် ဖြန့်ဝေစွာတိ၊ မိုင်းရှင်းလင်းရေး လုပ်ငန်းတိကို အင်တိုက်အားတိုက် ဆက်တိုက် လုပ်ဆောင်လို့ ရှိနေပါတယ်။ သောက်သုံးရေ အခက်အခဲနဲ့ ကြုံနေရတဲ့ ပုဏ္ဏားကျွန်းမြို့နယ်အတွင်းက ရပ်ရွာတိနဲ့ စစ်ဘေးရှောင်စခန်းတို့မှာ ပုဏ္ဏားကျွန်းလူငယ်များအစည်းအရုံး PYA က အာရခ ပြည်သူ့တော်လှန်ရေးအစိုးရနဲ့ ပူးပေါင်းပါနာ တစ်ရပ်ကို ရေဂါလံ 6000 နဲ့ ဆက်လက်ကူညီလှူဒါန်းလို့ ရှိကြောင်း PYA က သူရို့၏ ဖေ့စ်ဘုတ် လူမှုကွန်ရက်မှာ ဒေနီ မတ်လ 31 ရာနီ ဖော်ပြပါရေ။ ပုဏ္ဏားကျွန်းမြို့နယ်အတွင်း သောက်သုံးရေ ရှားပါးမှု ဖြစ်နေရေ နေရာတိကို ပြည်တွင်းပြည်ပ အလှူရှင်တိက လှူဒါန်းရေ အလှူငွေတိနန့် မိမိတို့ ပုဏ္ဏားကျွန်းလူငယ်များ အစည်းအရုံး PYA က အာရက္ခ ပြည်သူ့တော်လှန်ရေးအစိုးရနန့် ပူးပေါင်းပနာ သောက်သုံးရေ ရှားပါးမှု ဖြစ်နေရေ နေရာတိကို တရက်ကို ရေဂါလံ 6000 ကြိုးစား ဖြန့်ဝေလိုဟင်းရေလို့ PYA က ဖော်ပြထားစွာပါ။ ယင်းအပြင် ရေလှူဒါန်းနိုင်ဖို့ ကူညီပီးခဲ့တေ ပြည်တွင်းပြည်ပက အလှူရှင် တယောက်ချင်းစီကို တပျင်းကျေးဇူးတင်ကြောင်းနန့် နောက်ထပ်လည်း တတ်နိုင်လူတိအနေနန့် ပါဝင်လှူဒါန်းပီးခဲ့ဖို့ကို အကူအညီ တောင်းခံအပ်ပါကြောင်း PYA က ဆိုပါရေ။ ပုဏ္ဏားကျွန်းမြို့နယ်မှာ လဟိုင်း သောက်သုံးရေ အခက်အခဲ ဖြစ်နေရေ ရပ်ရွာ 18 ရွာနန့် စစ်ဘေးရှောင်စခန်း ငါးခုအထိ ဟင်းကြောင်းလည်း သိဟင်းရပါရေ။ ဟုတ်ပါရေ ကိုတင်ညာဦး။ ကျွန်းဘက်ကို ရောက်ဟိန်းနေရေ ပြည်ပသတင်တိထဲက ယင်းဆုံးတပုဒ်အနေနန့် ငယင်းဒဏ်သင့် ပြည်သူတိအတွက် KIO နန့် ကချင်လူထုရို့က ပံ့ပိုးကူညီပီးလောက်ဖို့လို့ ပြောဆိုလိုက်ပါရေ။ ငယင်းကြောင့် ပျက်စီးလှရေ မြို့အတိကို ပြန်လည်ထူထောင်ရေးနန့် လူသားချင်းစာနာထောက်ထားမှု အကူအညီ လုပ်ငန်းစဉ်တိကို KIO နန့် ကချင်လူထုရို့က တတ်နိုင်သမျှ ပံ့ပိုးကူညီပီးလောက်ဖို့ ဖြစ်ကြောင်း မတ်လ 30 နီမာ KIO ဗဟိုက သတင်ထုတ်ပြန်လိုက်ပါရေ။ ထုတ်ပြန်ချက်အတွင်း KIO အနေနန့် ငယင်းသင့်ဒေသတိမာ လာရောက်ကူညီပီးဖို့အတွက် အခက်အခဲတိ ဟိန်းနေကေလည်း အတတ်နိုင်ဆုံး မိမိတို့ ကချင်လူထု တရပ်လုံးနန့်တတူ ပံ့ပိုးကူညီမှုတိကို ဆောင်ရွက်လောက်ဖို့ ဖြစ်ကြောင်း ဖော်ပြထားပါရေ။ အင်အားပြင်း ငယင်းလှုပ်ခတ်မှုကြောင့် မန္တလေးတိုင်း၊ စစ်ကိုင်းတိုင်း၊ ရှမ်းပြည်တောင်ပိုင်း၊ မကွေးနန့် ပဲခူးတိုင်းအတွင်းက မြို့ရွာတိမာ လူအသက်ပေါင်းများစွာ သေဆုံးခရခန်း၊ ဒဏ်ရာရဟိန်းခန်း၊ လူနေအဆောက်အအုံ ပြိုကျပျက်စီးခန်း၊ လမ်းတတားတိ ပြိုကျခန်းနန့် လူနေမှုဘဝများစွာ ပျက်စီးဆုံးရှုံးမှုတိကို တွေ့မြင်ရလို့ ထပ်တူ ဝမ်းနည်းရကြောင်း ဆိုပါရေ။ ယင်းအပြင် မိမိတို့ KIO တပ်ဖွဲ့ဝင်ရို့အနေနန့် ငယင်းဘေးသင့်ဒေသတိကို လာရောက်ကူညီဖို့အတွက် အခက်အခဲတိ ဖြစ်နေကေလည်း နေ့ညမပြတ် ကယ်ဆယ်ရေးလုပ်ငန်းတိကို အားတိုက်အင်တိုက် ဆောင်ရွက်နေရေ လူပုဂ္ဂိုလ် တယောက်ချင်းစီကို၎င်း၊ အသင်းအဖွဲ့တိကို၎င်း၊ နိုင်ငံတကာက လာရောက်ကူညီပီးရေ အဖွဲ့အစည်းတိကို၎င်း အထူးလေးစား ကျေးဇူးတင်ဟိန်းကြောင်းနန့် ဂုဏ်ပြုမှတ်တမ်းတင် ဖော်ပြလိုကြောင်း ထုတ်ပြန်ချက်မှာ ရေးသားပါဟိန်းပါရေ။ ဆက်လက်ပြီးကေ ထိုင်ဝမ် ကယ်ဆယ်ရေးအဖွဲ့ကို စစ်ကောင်စီ ပြန်ဝင်ခွင့် မပြုစွာကြောင်း ကယ်ဆယ်ရေး အစီအစဉ်တိကို ထိုင်ဝမ် ဖျက်သိမ်းလိုက်ရပါရေ။ မြန်မာပြည်ကို ကူညီကယ်ဆယ်ရေးတိ ဆောင်ရွက်ဖို့ မတ်လ 28 ရက်နီကပိုင် အသင်းပြန် စောင့်ဆိုင်းနေခဲ့တေ ထိုင်ဝမ် ငယင်းအရေးပေါ် တုံ့ပြန်ကယ်ဆယ်ရေးအဖွဲ့ကို အကြမ်းဖက်ဖက်စစ် စစ်ကောင်စီက ပြန်ဝင်ခွင့် မပြုစွာကြောင်း ထိုင်ဝမ်ဘက်က ကယ်ဆယ်ရေး အစီအစဉ်တိကို ဖျက်သိမ်းလိုက်ရရေလို့ ဒေနီ မတ်လ 31 ရက်နီမာ ကြေညာလိုက်ပါရေ။ ကူညီဖို့ စောင့်ဆိုင်းနေရေ ထိုင်ဝမ် အရေးပေါ် ငယင်းကယ်ဆယ်ရေးအဖွဲ့ကို အကြမ်းဖက်ဖက်စစ် စစ်ကောင်စီက မြန်မာပြည်ကို တခြားနိုင်ငံတိ ကူညီပီးနေရေအတွက် အကူအညီ မလိုအပ်သင့်လို့ ဆိုပနာ အကြောင်းပြန်ခစွာကြောင်း ထိုင်ဝမ်ဘက်က ကယ်ဆယ်ရေး အစီအစဉ်တိကို ဖျက်သိမ်းလိုက်စွာ ဖြစ်ပါရေ။ အဖွဲ့ဝင် 126 ယောက်ပါရေ အဆိုပါ ထိုင်ဝမ် ကယ်ဆယ်ရေးအဖွဲ့စွာ 2023 ခုနှစ်က တူရကီမှာ အင်အားပြင်း ငယင်းဘေးမှာ ကူညီခခဲ့တေ အဖွဲ့ဖြစ်ပြီးကေ မြန်မာပြည်ကို လာရောက်ကူညီဖို့အတွက် လေဆိပ်မှာ 48 နာရီအကြာ စောင့်ဆိုင်းခကေလည်း အကြမ်းဖက်ဖက်စစ် စစ်ကောင်စီက ပြန်ဝင်ခွင့် မပြုစွာကြောင်း ကယ်ဆယ်ရေး အစီအစဉ်တိကို ဖျက်သိမ်းလိုက်စွာ ဖြစ်ပါရေ။ လဟိုင်းမာ နိုင်ငံတကာ ကယ်ဆယ်ရေးအဖွဲ့တိ ရောက်ဟိန်းနေကေလည်း အကြမ်းဖက်ဖက်စစ် စစ်ကောင်စီက ၎င်းရို့ အခြေစိုက်ရာ နေရာဖြစ်တေ နေပြည်တော်ကို ကယ်ဆယ်ရေးသမားတိကို အမြန်ဆုံး ပို့ဆောင်ပီးခပြီးကေ ငယင်းဒဏ် အဆိုးဝါးဆုံး ခံရရေ မန္တလေးနန့် စစ်ကိုင်းရို့မာ နိုင်ငံတကာ ကယ်ဆယ်ရေးအဖွဲ့တိ မလုံလောက်စွာကြောင်း လူသေဆုံးမှုနှုန်း တိုးမြင့်လာရေလို့ နိုင်ငံတကာ သတင်းဌာနတိမာ ဖော်ပြထားပါရေ။ ဒေခုပိုင် အရေးပေါ် ကယ်ဆယ်ဖို့ လူအင်အား အလုံးအရင်းနန့် လိုအပ်နေရေ အချိန်မှာ အကြမ်းဖက်ဖက်စစ် စစ်ကောင်စီက ငယင်းကယ်ဆယ်ရေး အတွေ့အကြုံ ဟိန်းရေ ထိုင်ဝမ် ကယ်ဆယ်ရေးအဖွဲ့ကို ပြန်ဝင်ခွင့် မပြုစွာကြောင်း ပြည်တွင်းနန့် နိုင်ငံတကာမှာ ဝေဖန်မှုတိ မြင့်တက်နေစွာလည်း ဖြစ်ပါရေ။ နောက်ဆုံးတပုဒ်အနေနန့် ငယင်းကြောင့် မြန်မာပြည်က အချိန်ပေါင်းများစွာ ဆိုးရွားရေ အကျပ်အတည်းတိကို ရင်ဆိုင်နေရကြောင်း UNICEF က ထုတ်ပြန်လိုက်ပါရေ။ ကုန်ခရေ မတ်လ 28 ရက်နီက စစ်ကိုင်းအနောက်ကို ဗဟိုပြု တိုက်ခတ်လာရေ အင်အားပြင်း ငယင်း လှုပ်ခတ်ခလို့ မြန်မာပြည်က အချိန်ပေါင်းများစွာ ဆိုးရွားရေ အကျပ်အတည်းတိကို ရင်ဆိုင်နေရကြောင်း ကုလသမဂ္ဂ အခြေသူငယ်ဆိုင်ရာ ရန်ပုံငွေအဖွဲ့ UNICEF က ထုတ်ပြန်လိုက်ပါရေ။ မြန်မာပြည်ဟိန်း အခြေသူငယ်တိအတွက် ငယင်းလှုပ်ခတ်မှုရေ နောက်ထပ် ရက်စက်တေ ထိုးနှက်ချက်တခု ဖြစ်ပြီးကေ အစကပိုင် အချိန် သန်းပေါင်းများစွာရေ ပဋိပက္ခတိက အိုးအိမ်စွန့်ခွာ ထွက်ပြေးပနာ အကျပ်အတည်းတိကို ရင်ဆိုင်နေရစွာ ဖြစ်တေလို့ UNICEF အမှုဆောင်ဒါရိုက်တာ ကက်သရင်း ရက်ဆေးက ပြောကြားပါရေ။ တရားဝင် ကိန်းဂဏန်းတိအရ ငယင်းကြောင့် သေဆုံးခရေ လူပေါင်း 1700 ကျော် ဟိန်းလာပြီးကေ ထိခိုက်ဒဏ်ရာရလူ 3400 နန့် ပျောက်ဆုံးနေလူ 300 လောက် ဟိန်းပနာ ယင်းအထဲမှာ အခြေတိ အများဆုံး ပါဝင်စွာ ဖြစ်ပါရေ။ ယင်းအပြင် နေအိမ်တိ၊ စာသင်ကျောင်းတိ၊ ဆေးရုံတိနန့် အရေးကြီးရေ အခြေခံအဆောက်အအုံ များစွာ ဆိုးရွားစွာ ပျက်စီးခပနာ မြေပြိုမှုတိနန့် လမ်းမတိ ပြိုကျပျက်စီးခစွာကြောင်း နေရာအများအပြား လျှပ်စစ်မီးနှင့် မိုဘိုင်းဆက်သွယ်မှု ပြတ်တောက်နီစွာ ဖြစ်ပါရေ။ ယင်းပိုင် အခြေအနေတိမှာ ဟိရေ မိသားစုတိစွာ သောက်သုံးရေ၊ ကျန်းမာရေး စောင့်ရှောက်မှုနှင့် အမိုးအကာတိ ရရှိဖို့ အခက်အခဲတိဟိမနာ အခက်အခဲတိကို ရင်ဆိုင်နီရရေလို့ UNICEF က ဆိုပါရေ။ ကနဦး အကူအညီအဖြစ် UNICEF က ကျန်းမာရေး ပစ္စည်းတိ၊ ဆေးပစ္စည်းတိ၊ ရွက်ဖျင်တဲတိ အပါအဝင် အသက်ကယ် အကူအညီပစ္စည်း မက်ထရစ်တန် 80 ကို ပေးပို့ဖို့ ဟိရေလို့ သိရပါရေ။ တချိန်တည်းမှာ ရှာဖွေကယ်ဆယ်ရေး လုပ်ငန်းတိကို တုံ့ပြန်ဆောင်ရွက်နီကေလင် အရှေ့တည်နှင့် မိသားစုဝင်တိ၏ အသက်ကို ကယ်တင်ဖို့နှင့် ကာကွယ်ဖို့အတွက် အရင်းအမြစ်များ ပိုလိုအပ်စွာက အကူအညီတိ အဟန့်အတားမရှိဘဲ ရောက်ရှိနိုင်ဖို့ လိုအပ်နီကြောင်း ဖော်ပြထားပါရေ။ ကောင်းပါဗျာ မမိုင်ခိုင်တေ။ ခုတစ်ခါတော့ ကျွန်တော်တို့ အားကစားသတင်းတွေကိုလည်း တင်ဆက်ပေးခဲ့ပါမယ်။ ရုရှားဘောလုံးကွင်းနဲ့ FA ဖလား ဆီမီးဖိုင်နယ်ကို ဘီလာ တက်ရောက်လာပါရေ။ မတ်လ 30 နေ့က FA ဖလား ကွာတာဖိုင်နယ် ပွဲစဉ်မှာ တိုက်ဆိုင်မှု မာဂတ် ရုရှားဘောလုံးကွင်းနဲ့ အိမ်ရှင် ပရက်စတန်အသင်းကို အက်စတန်ဗီလာအသင်းက 3 ဂိုး ဂိုးမရှိနဲ့ ဂိုးပြတ် အနိုင်ယူပနာ FA ဖလား ဆီမီးဖိုင်နယ်ကို တက်ရောက်လာပါရေ။ ဗီလာအသင်းအတွက် အနိုင်ဂိုးကို တိုက်ဆိုင်မှု ရုရှားဘောက ပွဲချိန် 58 မိနစ်မှာ 1 ဂိုးနဲ့ ပွဲချိန် 63 မိနစ်မှာ 1 ဂိုး သွင်းယူပြီးခါပြီးကင် နောက်ထပ် 1 ဂိုးကိုတော့ခါ ပွဲချိန် 81 မိနစ်မှာ ကွင်းလယ်ကစားသမား ရက်ဆေက သွင်းယူပနာ ဂိုးပြတ် အနိုင်ရရှိလာစွာပါ။ ဒေပွဲမှာ ဂိုးသွင်းရစွာက ကောင်းမွန်ရေ ခံစားချက်တစ်ခုပါ။ ကျွန်တော် ဗီလာကို ရောက်လာခါကပိုင် ပိုလို့ ကြံ့ခိုင်လာပြီးကင် ဘောလုံးလည်း ပိုကောင်းလာစွာပိုင် ခံစားရပါရေ။ ပန်းတိုင်တစ်ခု ရဖို့အတွက် ဟိကို ရောက်ရစွာက ကောင်းပါရေလို့ ရုရှားဘောက ဆိုပါရေ။ ကုန်ခါရေ ဇန်နဝါရီလ အပျောက်ရီမှာ အက်စတန်ဗီလာအသင်းကို ရာသီကုန်ထိ အငှားနဲ့ ရောက်ရှိလာရေ မန်ယူ တိုက်စစ်မှူး ရုရှားဘောအနေနဲ့ ဗီလာအတွက် 10 ပွဲ ပါဝင်ကစားထားစွာမှာ 2 ဂိုး သွင်းယူပြီးထားပနာ ၄ ဂိုးအထိ ဂိုးဖန်တီးမှု ပြုလုပ်ထားကြောင်းလည်း သိရှိရပါရေ။ အမျိုးသမီး စူပါလိဂ်မှာ အာဆင်နယ် နိုင်ပွဲရရှိလာပါရေ။ မတ်လ 30 နေ့က ယှဉ်ပြိုင်ကစားခခဲ့တဲ့ အမျိုးသမီး စူပါလိဂ်ပွဲစဉ်မှာ အိမ်ရှင် ခရစ္စတယ်ပဲလေ့စ်အသင်းကို အာဆင်နယ်အသင်းက 4 ဂိုး ဂိုးမရှိနဲ့ ဂိုးပြတ် အနိုင်ရရှိလာပါရေ။ အသင်းအတွက် အနိုင်ဂိုးကို ပွဲချိန် 14 မိနစ်နဲ့ 91 မိနစ်မှာ တိုက်စစ်မှူး ဘယ်မယ်က 2 ဂိုး၊ ပွဲချိန် 26 မိနစ်မှာ တိုက်စစ်မှူး အလက်ဆီယာ ရူဆိုက 1 ဂိုးနဲ့ ပွဲချိန် 87 မိနစ်မှာ ပြိုင်ဖက် ဘက်ကစားသမား အဲလီဆန်က အိုဂျီ 1 ဂိုး သွင်းယူပြီးခါလို့ ဂိုးပြတ် အနိုင်ရရှိလာစွာပါ။ အာဆင်နယ် အမျိုးသမီးအသင်းအနေနဲ့ ကုန်ခါရေ ဇန်နဝါရီလကုန်မှာ ချယ်ဆီအသင်းကို နောက်ဆုံး ရှုံးနိမ့်ခစွာ ဖြစ်ပြီးကေ လက်ရှိမှာတော့ ရှုံးပွဲမရှိ ခုနစ်ပွဲဆက် အနိုင်ရရှိထားစွာ ဖြစ်ပါရေ။ ယင်းအနိုင်ပွဲက အာဆင်နယ် အမျိုးသမီးအသင်းအနေနဲ့ အမျိုးသမီး စူပါလိဂ် 18 ပွဲပြီး 13 ပွဲနိုင်၊ သုံးပွဲသရေ၊ နှစ်ပွဲရှုံးကာ ရမှတ် 42 မှတ်နဲ့ အမှတ်ပေးဇယား အဆင့် 2 နေရာမှာ ရပ်တည်နီမနာ ထိပ်က ချယ်ဆီအသင်းနဲ့ 6 မှတ် ကွာခြားနီစွာ ဖြစ်ပြီးကေ ရာသီပြီးဆုံးဖို့ လေးပွဲသာ ကျန်ရှိနီပြန် ဖြစ်ကြောင်းလည်း သိရှိရပါရေ။ နောက်ဆုံးတစ်ပုဒ်အနေနဲ့ နီဘရာရို့စ်ကို လိုင်စင်ထုတ်ပယ်၊ ဇိုလိုကို ရာသီတစ်ကုန်ခန့် ဆိုတဲ့ သတင်းကို ပြောပြပေးချင်ပါရေ။ ဂျာမန် ဘွန်ဒက်လီဂါ ကလပ် RB လိုင်ပဇစ်အသင်းစွာ ရလဒ်တိ ဆက်တိုက် ကျဆင်းလာလို့ အသင်း၏ နည်းပြချုပ်ဖြစ်သူ မာကိုရို့စ်ကို ရာထူးက ထုတ်ပယ်မနာ ဇိုလိုကို ရာသီတစ်ကုန်ထိ နည်းပြသစ်အဖြစ် ခန့်အပ်ခပါရေ။ မာကိုရို့စ်နှင့် RB လိုင်ပဇစ်အသင်းတို့ စာချုပ်သက်တမ်းတိ အလုပ်တိ အဆုံးသတ်လိုက်ပြန် ဖြစ်ပါရေလို့ အသင်း၏ ထုတ်ပြန်ချက်မှာ ဖော်ပြထားပါရေ။ လိုင်ပဇစ်အသင်းက လက်ရှိ ခန့်အပ်ထားရေ အသက် 45 နှစ်အရွယ် ဇိုလိုစွာ သောမတ်တူချယ်နှင့်အတူ PSG၊ ချယ်ဆီ၊ ဘိုင်ယန်မြူးနစ်အသင်းတို့မှာ လက်ထောက်နည်းပြအဖြစ် လုပ်ကိုင်ဖူးပနာ လိုင်ပဇစ်အသင်းမှာလည်း လက်ထောက်နည်းပြတာဝန် ထမ်းဆောင်ဖူးကြောင်း သိရပါရေ။ လိုင်ပဇစ်အသင်းစွာ ပြီးခါရေ စနေနေ့က ဘိုရူးရှား မွန်ရှန်ဂလဒ်ဘက်အသင်းကို ရှုံးနိမ့်ခပြီးနောက် ရမှတ် 42 မှတ်နဲ့ အဆင့် 6 နေရာမှာ ရပ်တည်လို့ ဟိနေပါရေ။